ตัวอัลลีซีซะละสกาโกบาตาเปียนะกาจะละอัจฉะกินเมเรลุขอละตัวอัจฉะไม่ชีโลดิยะฮันเนี่ยไม่ตื่นดอเนี่ยเอาอยู่หลุดตาเลยขอเลยสาแท้มากะตัวอัลลีซีซะละยะฮันดอนี่เนี่ยไม่ตื่นดอเนี่ยเอาหลุดเลยสออัจฉะไม่ชีโลหลุดตาตะเกยโลอัจฉะชิมะตัวงายะฮันมาละสอละสิกะลีเนี่ยเนาะหลุดขึ้นในสิกปอไลเนาะว่าเทิ้งพี่หนีมาลิแต่ว่าตัวอัจฉะกินเมจาดอสอละอัลลีซีซะละปกโกบาตาเปียนไม่ทาละยะฮันซูโรดีเนี่ยดิยะฮันซูซะสกาลงก็เลยเบยซาลงเบยาโกบาละบาตาเปียนทาเลยสอปาปะเบิกขุโลสอละบาตาเปียนทาละตัวပါပမေခုဆိုတာယဟန်ဆိုယဟန်ယုတ်သူကနော်အဲ့ဒါခေါ်တာသူကပါပဆိုတာယုံညံ့တာဆိုးွားတာပေါ့နော်အဲကြောင့်ဒါဒီစကားလုံးတွေကသူကပါဠိစာကိုထိုင်ရဲ့ဘာသာပြန်ထားတာသူကအချက်ကင်းမဲ့ကြတော့ဆိုတာဒါအာလိစီယဟန်ဆိုတော့ဒီဆိုတာပါပဘိက္ခုယဟန်ဆိုယဟန်ယုတ်လို့ပြောတာအဲ့တော့ဒါလည်းဘုန်းတော်တခုပြောလိုက်မှာပေါ့နော်ဟိုတချို့ကပြောတယ်ဟိုပါပဘိက္ခုယဟန်ယုတ်ဆိုတာဟိုပါရာဇိကကြတဲ့ယဟန်ကိုခေါ်တာလားပေါ့တချို့ပြောတယ်မဟုတ်ဘူးပေါ့နော်ပါပဘိက္ခုဆိုတာအခုဒီမှာကြည့်လေဒီယဟန်เนี่ยပါราติกะจ่ายနေတာမဟုတ်ဘူးသူတို့ကဝီနီအသေးလေးတွေကိုချိုးဖောက်နေကြတာလေအကြောင်းထက်ကြတာတဲကဟိုဝီနီအသေးစားလေးတွေကိုချိုးဖောက်ရင်လည်းပဲဒါပါပဘိက္ခုယဟန်ဆိုယဟန်ယုတ်လို့ခေါ်ပါတယ်ဆိုပြီးတော့ထက်ကြတာထဲမှာလည်းမှတ်ချက်ပေးထားတယ်เนาะဒီလိုကဟိုပါราဇိကကြာမှယဟန်ယုတ်လို့ခေါ်ရမယ်ပါราဇိကမကြအသေးရင်ယဟန်ယုတ်လို့မခေါ်ရဘူးဆိုပြီးတော့ဟိုဒီမှာတန်ခိုင်တာတင်တိုင်းထဲမှာပါတယ်เนาะဒါကြောင့်သူကပါราဇိကမကြအသေးတော့လည်းပဲဝီနီသိက္ခာပုဒ်တွေကိုဒါလွန်ကျူးနေတာယဟန်ယုတ်ပဲစကားလုံးနည်းနည်းတော့ရိုင်းတာပေါ့เนาะနည်းနည်းတော့အဲ့ဒါနဲ့မြင်တယ်ပေါ့အလုံးကြီးကြီးဖြစ်သွားတာပေါ့နော်အဲ့တော့တချို့အဲ့လိုပြောရင်တော့မကြိုက်ကြမခံနိုင်ဘူးဖြစ်သွားတာပေါ့နော်တကယ်တော့ဒါစာထဲမှာလည်းထားရတော့ပါတာပေါ့မကောင်းတဲ့ယဟန်တွေကိုသူကယဟန်ဆိုယဟန်ယုတ်သွားပါဠိလိုပြောမယ်ဆိုပါပဘိက္ခုတိလို့ခေါ်တာပေါ့